ຂົ້ວຈິຫຼໍ່ເດີຈ້າພີ່ນ້ອງ ຂົ້ວຈິຫຼໍ່ ແຊບໆນຳກັນເດີ ມື້ນີ້ເດີ. ປົ່ນເສັດແລ້ວ ມາເດີກິນເຂົ້ານຳກັນຈ້າພີ່ນ້ອງ ລວກຜັກ. ນີ້ຈ້າພີ່ນ້ອງ ສະບາຍດີປ້າລຸງ. ເທບໄທກໍຊິເຂົ້າປ່ານຳແມ່ບໍ? ໄປຫາຈິຫຼໍ່. ສະບາຍດີເດີພີ່ນ້ອງເດີ ຕອນນີ້ສາວໂຊກດີກະເປັນເວລາ 11 ໂມງກວ່າໆ ເກືອບທ່ຽງໆ ພີ່ນ້ອງຈ້າ ຊິເຂົ້າຫາກິນ ບໍ່ມີແນວກິນເພນ. ເອົາລົງໄປ ເອົາລົງດີໆເລີຍ ບໍ່ມີແນວກິນທ່ຽງພີ່ນ້ອງຈ້າ ກະຊິພາກັນເຂົ້າປ່າຫົວນາ ເຂົ້າປ່າຫາເຫັດກ່ອນ. ໂອ້ຍ ບໍ່ແມ່ນ ເຂົ້າປ່າຫາອັນຂຸດຈິຫຼໍ່ກ່ອນ ປ່າເຫັດຊຸມເຮົານັ້ນແຫຼະພີ່ນ້ອງ ແຕ່ມັນມີຈິຫຼໍ່ນຳ ມີຈິຫຼໍ່ ແລ້ວກະມີອັນ ມີເຫັດພີ່ນ້ອງ ເຫັດໄຂ່ກະອອກເທື່ອລະດອກ ກະຊິໄປເບິ່ງຢູ່ເຫັດໄຂ່ນະ ຊິໄປຫາເບິ່ງເຫັດຄົງເຫັດໄຂ່ນຳ. ຍຸງຫຼາຍເດ້ເທບໄທເອີຍ. ໄປ ຊິພາພີ່ນ້ອງໄປເບິ່ງໂຕຈິຫຼໍ່ໃຫຍ່ສ່ຳໃດແຫຼະພີ່ນ້ອງ ແຕ່ເກົ່າມີແຕ່ຊຸມຊາວໄພຊາວພ້າເພິ່ນໄປຂຸດ ແຕ່ວັນນີ້ສາວຊິພາພີ່ນ້ອງເຂົ້າປ່າເດີ ຂຸດຈິຫຼໍ່ຈ້າ. ເອີ ມັນກິນ ມັນກິນ ແລ້ວກໍຈະມີສຽມພີ່ນ້ອງ ເປັນອາວຸດນະຈ໊ະ ອາວຸດ ມີສຽມ. ໄປ ກົນກັນເລີຍ. ເຈີເຫັດປວກ ອັນຫຍັງກໍ ປວກໄກ່ນ້ອຍບໍ່ເທບໄທ? ເອີ ເຫັດຫົວນ້ອຍເລີຍ. ໂອ້ຍ ໃຊ່ແລ້ວເດ້ ໄກ່ນ້ອຍເດ້ພີ່ນ້ອງ ປ້ອງປາຍ. ນີ້ເດ້ ເຫັດປວກໄກ່ນ້ອຍ ແຕ່ວ່າມັນບານເລີຍພີ່ນ້ອງຈ້າ. ຄັນແມ່ນມັນຫຼາຍນີ້ ເຮົາກໍເກັບເອົາໄດ້. ເອົາ ດຶງ ໂອ້ຍ ບໍ່ແມ່ນ. ນີ້ຄືຄວາຍຈິຫຼໍ່ຈ້າພີ່ນ້ອງ ຄວາຍຕູນໆ ນູນໆ ແບບນີ້ເລີຍນະຄະ. ເຮົາຊິຂຸດເອົາ. ເອີ ຂຸດ ເທບໄທເປັນຄົນຂຸດ ຊົ່ວເບິ່ງດູ. ບໍ່ແມ່ນ ງັດຂຶ້ນ. ເອີ ຫາຮູມັນກ່ອນ. ຫຼັງຈາກເທບໄທຊົ່ວອອກບາດໜຶ່ງ ກໍຈະເຫັນຮູມັນເຮັດກົງໂປ້ງຢູ່ພີ່ນ້ອງ. ເຮົາກໍຈະນຳຮູມັນໄປ ແລ້ວຈັ່ງເຫັນຕົວມັນນະຈ້າ. ຈິຫຼໍ່ພີ່ນ້ອງ ໂຕຈິຫຼໍ່ ໂຕຈິໂປ່ງນັ້ນເອງ. ວ້າວ ຮູໃຫຍ່ແທ້ເທບໄທ. ໂອ້ຍ ເປັນຕາໄດ້ກິນແທ້ເນາະ ຜູ້ຂຸດນີ້ເນາະ. ໂອ້ຍ ຂຸດນຳມາທາງພີ້. ເຂົາຂຸດແບບໃດ? ຂຸດແບບນັ້ນຊະບໍ? ເຂົາຂຸດແບບນີ້. ໂອ້ຍ ພີ່ນ້ອງ ເຈີອີກແລ້ວ ເຫັດປວກໄກ່ນ້ອຍຫຼາຍ ໆ. ເຈີອີກໂຕສອງອັນ. ຢ່າດຶງມັນລູກ ປາມັນເປັນເຊື້ອ. ໝ່ອງຊຸມເຮົາເກັບອັນເຫັດປວກຫັ້ນເດ້ພີ່ນ້ອງ ມັນກໍອອກເຫັດປວກໄກ່ນ້ອຍບາດນີ້ນະ. ນີ້ ຄວາຍຈິຫຼໍ່ຫຼາຍໆ ໂຕພີ່ນ້ອງ. ນີ້ຄືຄວາຍຈິຫຼໍ່ ຄວາຍຈິໂປ່ງນັ້ນເອງນະຄະພີ່ນ້ອງຈ້າ. ບ້ານເຮົາຈະເອີ້ນຄວາຍຈິຫຼໍ່ເນາະ. ເຮົາກໍຊິມາກົນເບິ່ງ. ບໍ່ເຫັນໂຕມັນ. ຄວາຍອັນນັ້ນບໍ່ເຫັນເນາະພີ່ນ້ອງ. ມີຮູມັນອີກແລ້ວ. ຄວາຍອັນຫຍັງເກາະ ແມງຂະໂນນເທບໄທ. ນີ້ຄືຄວາຍຈິຫຼໍ່ຈ້າພີ່ນ້ອງ ດຽວສາວໂຊກດີຊິຂຸດໃຫ້ເບິ່ງ. ໂອ້ຍ ເທບໄທເປັນຄົນຂຸດພີ່ນ້ອງ. ມັນມີຮູໝ່ອງນີ້. ໃຊ່ລູກ ມີຮູແລ້ວກໍຂຸດໄປເລື້ອຍໆ ເອີ ແບບນັ້ນແຫຼະ ຫັ້ນເດ ແລ້ວກໍເຖິງໂຕມັນເອງ ຂຸດໄປເລື້ອຍໆ. ເສຍລະສູ. ມັນບໍ່ໄດ້ໄປຕົງເລີຍເດ້ ເທບໄທ. ດຽວມັນກະວອກແວກ ວອກແວກ. ມັນມາທາງນີ້. ດຽວມັນມາທາງນີ້. ເຮົາລະວ່າມັນຢູ່ທາງພຸ້ນ ພີ່ນ້ອງ. ອ້າຍ ເຖິງແລ້ວເທບໄທ ເທບໄທຂຸດບໍ່ເຖິງພີ່ນ້ອງ. ທີນີ້ ດຽວໃຫ້ປ້າລຸງເບິ່ງກ່ອນ. ນີ້ ເຫັນບໍ່ພະ ເຫັນເທບໄທ? ເຫັນ ເຫັນ. ໃສ່ລູກ ເຂົ້າມາໃກ້ໆ ໂຍກເຂົ້າມາໃກ້ໆອີກ. ໂຕຈິຫຼໍ່ຍັງບໍ່ໃຫຍ່ພີ່ນ້ອງ ກົ້ນຍັງບໍ່ໂຕນ. ນີ້ເດ້ ອໍ ປ້າລຸງຊິບໍ່ເຫັນ. ນີ້ຄືຕົວຈິໂປ່ງ ຫຼືວ່າຈິຫຼໍ່ນັ້ນເອງນະຈ໊ະ. ຈິໂປ່ງ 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 ວ່າເປັນແບບນີ້. ໃກ້ໆດູ ເທບໄທຊູມໃກ້ໆ. ເອີ ມັນນັ້ນລະເປັນປີກພີ່ນ້ອງ ແລ້ວກໍນີ້ຄືຈະເປັນທ້ອງມັນ. ມັນມີ ທັງທ້ອງ ຍັງຂີ້ຫຼາຍຢູ່. ຖ້າມັນໃຫຍ່ກວ່ານີ້ ມັນຈະມີແຕ່ນ້ຳມັນເນາະພີ່ນ້ອງ ມັນກິນອາຫານໄດ້ຫຼາຍ ມັນກໍຈະໃຫຍ່. ແຕ່ນີ້ມັນຍັງນ້ອຍ ແລ້ວຄືເຮົາກໍຊິເອົາບໍ່ຫຼາຍ. ແມ່ ມັນກິນຫຍັງແມ່? ກິນໃບໄມ້ລູກ. ເຫັນມັນກໍຊິຂຶ້ນມາກິນໃບໄມ້ແບບນີ້. ເອີ ບັກຫຼ້າເປັນຕາກ້ອງໃຫ້ແລ້ວ. ເຍອະ ເຮົາກໍໄດ້ພີ່ນ້ອງເອີຍ. ສຽງແມງອັນນັ້ນກໍຍັງອີງໆ ແມງນ້ຳຝົນ. ແມງນ້ຳຝົນ. ໂອ້ຍ ມັນ ໂຕນີ້ຕື້ນເທບໄທ. ມັນຢູ່ໄວ ຢູ່ໃນຮູແພວ ຢູ່ໃນຮູແພວພີ່ນ້ອງເອີຍ. ເຖິງແລ້ວ ໄປໂຕໃໝ່ອີກກ່ອນ. ໄວ້ນີ້ບັດນີ້ ຂຸດໃສ່ອັນນີ້ ຂຸດແບບນີ້ເລີຍນະຈ໊ະ. ໃສ່ເສື້ອກັນຍຸງພ້ອມພີ່ນ້ອງເອີຍ. ເຮົາບໍ່ໄດ້ໃສ່ ຊື້ຢາກັນຍຸງພ້ອມ. ເຮົາບໍ່ໄດ້ໃສ່ແມ່. ບໍ່ໄດ້ໃສ່ກໍແມ່ຊື້ຢາກັນຍຸງ. ມັນເອົາຢາກັນຍຸງເຂົ້າມານຳເດ້ ຊັ້ນລະບໍ່ໄດ້. ບໍ່ເຫັນ ບໍ່ເຫັນຕາເຈົ້າເລີຍ. ກະຊ່າງມັນ ເອົາແຕ່ພາບລວມກໍໄດ້. ຕາກ້ອງກໍດີພີ່ນ້ອງເອີຍ. ໄປຍ່າງມາທາງນີ້ເຫັນ ປາ. ເດີ ຄວາຍອຽງ ເປັນຄວາຍອຽງເລີຍເທບໄທ. ຈັກມີບໍ່ມີພີ່ນ້ອງເອີຍ ຫຼາຍກໍຫຼາຍແທ້ໆ ຄວາຍໃໝ່ຄວາຍເກົ່າ. ຮູເສຍແລ້ວບາດນີ້ ມັນຢາກເປັນແບບ ມັນອອກເດ້ພີ່ນ້ອງ ມັນກໍອອກໄປອົ້ນຄວາຍໃໝ່ ແຕ່ສຳບາຍ ດິນກໍອ່ອນໆ. ນີ້ ຂຸດແບບນີ້ເລີຍ ຈົກໆໆ ໄປຈັ່ງຊີ້ ເທບໄທ ເກັບໄວ້ເດີ. ເຖິງແລ້ວ ເທບໄທຈ໋າ. ວ້າວ ເສຍດາຍແຕ່ມັນຍັງບໍ່ເປັນປີກນະພີ່ນ້ອງ. ເອີ ກັດມືແມ່ນີ້ ຫາຢູ່ຫາກິນພີ່ນ້ອງເອີຍ. ມີແຕ່ຊື້ ມີແຕ່ຊື້ ແລ້ວກໍຈັກຊິເອົາເງິນຊິໄດ້ຊື້ເນາະ ເທບໄທ. ເອົາໄປປົ່ນລວກຜັກເອົາ. ມີກ້ອງກໍໄດ້. ວ້າວ ຕົວນ້ອຍຕົວຍ່ອຍແທ້ພີ່ນ້ອງເອີຍ. ຖອຍມາພີ້ ນີ້ຫຼາຍ ລອງດູ ດຽວແມ່ຕັດເອົາເອງ. ແລງວານນີ້ກະ ເກືອຜ້າເກືອໄຜ່ເຂົ້າມາ ໄດ້ແຕ່ພໍປົ່ນ. ມັນຄ່ຳເດ້ພີ່ນ້ອງ ຄ່ຳແລ້ວຍຸງຫຼາຍ. ນີ້ເຮົາເຂົ້າຕອນທ່ຽງ ກັບນ້ອງເທບໄທເຂົ້າຕອນທ່ຽງຈ້ະ. ໝູນຫາກັນເດີພີ່ນ້ອງ. ຕື່ນດີພີ່ນ້ອງເອີຍ. ຍຸງກິນຢູ່ບໍ່ລູກ? ກິນ. ກິນແລ້ວເອົານີ້ຕັ້ງໃກ້ໆ ມັນບໍ່ຄວັນ. ໃສ່ຢາກັນຍຸງ. ພັກ ສະມາໂຕດຳຂີ້ຫຼືແທ້ເທບໄທ ມັນມືດເນາະ ກົ້ນບໍ່ໂຕນເລີຍພີ່ນ້ອງ ເຮົາຕ້ອງໄປແຊ່ໃສ່ນ້ຳ. ໄດ້ພໍ 20 ໂຕ 30 ໂຕແລ້ວບໍ່ນີ້? ໜຶ່ງໂຕ. ຄຸກະຄຸປຽກ ມັນປຽກນ້ຳ. ຄຸປຽກນ້ຳ. ໂອ້ ຂາມັນຕາຍ ດຽວກໍລ້າງ ແມ່ ມັນຕາຍໂຕໜຶ່ງ ມັນຕາຍແລ້ວໂຕໜຶ່ງ. ຍັງ ມັນຍັງຫາຍໃຈຢູ່ ແມ່ ແມ່ ມັນຍັງຫາຍໃຈ. ເຕະອັນນະແມ່ຊະເດີ. ໂອເຄພີ່ນ້ອງ ບັດນີ້ເຮົາກໍຈະມາລຸ້ນນຳກັນວ່າມັນຊິໄດ້ຫຼາຍສ່ຳໃດ. ດຽວສາວສຸນີກໍຊິກົນຕໍ່. ຕອນນີ້ກໍໄດ້ສ່ຳນີ້ແລ້ວ. ເທບໄທເອົາໃບໄມ້ມາໃຫ້ມັນ. ໂຕມັນບໍ່ໃຫຍ່ເນາະພີ່ນ້ອງ ໂຕນ້ອຍໆ. ເອົາໃບໄມ້ໂຕນີ້ມາໃຫ້ມັນ. ຈຳບໍ່ຜິດເລີຍ ມີອັນເສື້ອແຂນຍາວກໍບໍ່ນຸ່ງ. ໂອ້ຍ ໄອ້ເທບໄທເອີຍ. ໃນພັດລົມມັນເປີດບໍ່ໄດ້. ແລ້ວເປັນທີ່ລຽບຮ້ອຍພີ່ນ້ອງຈ້າ ໃສ່ຂີ້ແລ້ວແລ້ວ ແລ້ວກໍແຊ່ນ້ຳມະນາວ ແຊ່ນ້ຳບັກນາວໄວ້ເນາະພີ່ນ້ອງເນາະ ແຊ່ນ້ຳບັກນາວ ແລ້ວກໍແຊ່ນ້ຳໃບມະກູດພ້ອມ ໃຫ້ມັນຫອມພີ່ນ້ອງ ໃຫ້ມັນມີກິ່ນຫອມ. ຕອນນີ້ລ້າງເປັນທີ່ລຽບຮ້ອຍສະອາດແລ້ວ ລວມທັງໝົດນີ້ 55 ຕົວພີ່ນ້ອງຈ້າ 55 ໂຕ ແຕ່ວ່າໂຕມັນນ້ອຍແຮງພີ່ນ້ອງ. ເດ້ ໂຕນີ້ໃຫຍ່ຢູ່ ຕົວມັນເລັກໄປ. ປົກກະຕິເນາະ ຖ້າມັນເປັນປີກເປັນຫຍັງ ເຮົາກໍຊິໄດ້ຫຼາຍແດ່ພີ່ນ້ອງເອີຍ 50 ໂຕກໍໄດ້. ອັນນີ້ໄດ້ແຕ່ພໍປົ່ນ ຂົ້ວກິນກໍອີ່ມຢູ່ ຄັນຜູ້ບໍ່ຂີ້ໂພກນີ້ນາ. ນີ້ພີ່ນ້ອງ ສ່ຳ 20 ພັນ ຜູ້ບໍ່ຈັກນີ້. ຈັກວ່າໄດ້ 10 ພັນ ຫຼື 20 ພັນນີ້ແຫຼະ ປະມານນີ້ແຫຼະພີ່ນ້ອງເອີຍ. ສີມືຂອງສາວສຸປານີຈ້າ ພີ່ນ້ອງ ຂຸດໄດ້ຢູ່ເດີ. ເມື່ອກ່ອນ ໂອ້ ໂຕນີ້ນ້ຳມັນຫຼາຍ. ເມື່ອກ່ອນບໍ່ໄດ້ໄປຮ້ອງເພງພີ່ນ້ອງເອີຍ ປີໂຄວິດ ກໍໄປຫາກົ້ນຈິຫຼໍ່ນີ້ລະ ລ້ຽງລູກລ້ຽງເຕົ້າພີ່ນ້ອງ ຊີວິດສາວສຸປານີຫະ. ເພາະວ່າຕິດໂຄວິດ 2 ປີເນາະພີ່ນ້ອງ ທີ່ເຮົາຮູ້ກັນນັ້ນລະ. ຄືເພິ່ນກໍບໍ່ໄດ້ໃຫ້ຮ້ອງເພງເດ້ ບໍ່ໄດ້ໃຫ້ມີການມີງານ ກໍມາກົ້ນຈິຫຼໍ່ນີ້ແລ້ວຂາຍພີ່ນ້ອງເອີຍ ກັບຫາໜໍ່ໄມ້ ເປັນແມ່ຄ້າຕະຫຼາດນະຄະ. ທຳໝົກໜໍ່ໄມ້ ແກງໜໍ່ໄມ້ ອ່ອມຫົວຕົງຫົວຕານ ອ່ອມຂີ້ເຫຼັກ ອ່ອມຫຍັງ ສຳມະປີອ່ອມພີ່ນ້ອງເອີຍ. ແລ້ວກະກົ້ນຈິຫຼໍ່ຂາຍພີ່ນ້ອງ ຂົ້ວ ແລ້ວກະເອົາໃສ່ຈານງາມໆນະຂາຍ. ຕັ້ງແຕ່ນ້ອຍໆແບບນີ້ແຫຼະ ນ້ອຍໆແນວນີ້ເຮົາກໍໃສ່ຈານ ບັດເຮົາໃສ່ຂີ້ແລ້ວເຮົາກໍຊິໃສ່ຈານເນາະຄ່ະພີ່ນ້ອງ. ແຕ່ກີ້ນະຈານລະ 10 ພັນ 10 ພັນ ຊຸມື້ນີ້ຂາຍໄດ້ຈານລະ 20 ພັນຂຶ້ນໄປ ຈານລະ 10 ພັນພີ່ນ້ອງເອີຍ. ແຕ່ກີ້ນະ ກັບເຂົ້າກະຖົງ 5,000 ກີບ ບໍ່ຮອດ 10 ບາດພີ່ນ້ອງ. ເບິ່ງ ນີ້ ຜັດມົງຜັດໝີ່ ສາວສຸປານີເຮັດນະ ກັບເຂົ້າໄທກໍເຮັດໄດ້ ແກງຂຽວວົງຂຽວຫວານ ແກງພະແນງ ແລ້ວກະແກງອີ່ຫຍັງ ແກງສົ້ມ ແກງອີ່ຫຍັງກໍເຮັດໄດ້ພີ່ນ້ອງເອີຍ. ແຕ່ກີ້ນະ ເຮັດໄປເບິດຊຸແນວ ເພື່ອບໍ່ໃຫ້ໝູ່ເບື່ອກັບເຂົ້າເຮົາເນາະ. ແລ້ວສາວສຸປານີຊິມາຂົ້ວພີ່ນ້ອງບາດນີ້. ມາພີ່ນ້ອງ ເລີ່ມທຳການຂົ້ວແລ້ວບາດນີ້ພີ່ນ້ອງ ໃກ້ຊິສຸກແລ້ວ. ເຮົາຊິຂົ້ວປົ່ນ ກໍເລີຍບໍ່ໄດ້ໃສ່ຫົວສີໄຄພີ່ນ້ອງ. ໂດຍ ແປັບໜຶ່ງລູກ ແມ່ເຮັດທຳກັບເຂົ້າກ່ອນ ກິນກັບໝູຍໍເຈົ້າຫັ້ນເດ້. ກັບຈີ່ລໍບໍ່? ຕົ້ມໄຂ່ບໍ່? ຢາກພິສັງ ກິນປົ່ນຈີ່ລໍນຳແມ່ບໍ່? ກິນເປັນຢູ່ບໍ່ປົ່ນຈີ່ລໍ? ເຮັດໃຫ້ກິນກັບເຂົ້າຄືເຮົາບໍ່ເປັນເນາະ. ປ້າດ ສຽງແມງນ້ຳຝົນຊະບັນດັງແທ້. ກັບເຂົ້າກໍບໍ່ໄດ້ອຶດດອກພີ່ນ້ອງເອີຍ ເຮົາແນມບໍ່ເມື່ອຍຂຸດ ເຂົ້າປ່າຫາເອົາ. ໜໍ່ໄມ້ກໍມີ ຈີ່ລໍກໍມີ ຫາໄດ້ຢູ່ພີ່ນ້ອງ ຢູ່ບ້ານນອກບ້ານນາເຮົານະ ມີດິນໃຫ້ຂຸດ. ຫາກໄດ້ ມັນແດດ ມັນຮ້ອນ ມັນເມື່ອຍ ມັນເອົ້າ ພີ່ນ້ອງເອີຍ ຫາຫຍັງເຮັດຫຍັງກໍໄດ້ ມັນແດດມາກ. ນີ້ ວ້າວ ໃກ້ຈະສຸກແລ້ວພີ່ນ້ອງ. ແມ່ກໍຊິເຮັດເມນູປົ່ນພີ່ນ້ອງ ຕອນນີ້ກຳລັງຂົ້ວຈີ່ລໍ ໃກ້ຈະເສັດແລ້ວ ຈະທຳເມນູປົ່ນຈີ່ລໍພີ່ນ້ອງ ກິນເຂົ້າທ່ຽງ. ປາດ ເມື່ອຍໆ ພີ່ນ້ອງເອີຍ ເຫື່ອແຕກເຫື່ອແຕນ ເບິ່ງແດ່ ໜ້າແຫຼະໜ້າດຳເບິດພີ່ນ້ອງເອີຍ. ປົ່ນຈີ່ລໍກໍໄດ້ ຄາຍແຕ່ວ່າມັນຢ້ານ ມັນຫາຢູ່ໃນປ່າ ມັນຍຸງຫຼາຍພີ່ນ້ອງ. ເຮົາເສຍຫຍ້າທີ່ດິນກໍບໍ່ທັນໄດ້ແລ້ວດອກພີ່ນ້ອງ ຕອນແລງຈັ່ງຊິລົງໄປຫາແນວກິນກ່ອນ ຕ້ອງແລ່ນຫາແນວກິນນຳພີ່ນ້ອງເອີຍ. ນີ້ຈະທຳເມນູປົ່ນເອົາພີ່ນ້ອງ. ໂອເຄເດີຈ້າພີ່ນ້ອງ ເຈີກັນຄລິບໜ້າ ຝາກກົດໄລກົດແຊກົດຕິດຕາມ ເປັນກຳລັງແຮງໃຈໃຫ້ນ້ອງສາວຫຼ້າໂຊກດີເດີ. ມື້ນີ້ກໍຢູ່ໄຮ່ຢູ່ນາຄືເກົ່າພີ່ນ້ອງ ຄິດຮອດຄິດເຖິງ ບາຍບາຍ.